ምን ተለቪዝዮን ኤርትርያ ሰላም እት ቀድም፣ እግል እለ ሰዓት ለዱሉይ ለሀለ አኽባር እግል ለቀድመኩም ቱ። ከትሰልፍ ለዐባይ ርእስ ለአኽባር። እት ፎሮ ወራታት ሕፍዘት ማይ ወትርበት ልትሰርገል ሀላ። ዲብ ባርንቶ ወዕለ ነዳፈት ድዋር ትሰርገላ። ሐረስቶት ሙዲርየት ሐጋት እግል ከረም መዳሊቶም እግል ሊደው መትፋቀዲ ትቀደማ። እት ሶማል ናይብ ሜርሓይ ዳዕሽ ትቀተላ። ዲብ ገለ ክፋል አሜሪካ እኪት ሓለት ጀው ትትረአ ህሌት። ቻይና ወጃፓን ሸራከተን እግል ለአደቅበ ትፋህመያ። ሓክም እቅሊም ቅብለት በሐር ቀያሕ ብሪጋደር ጀነራል ተኽለ ልብሱ፣ እብ ዓም ቃእድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሃንስ ወሙዲር ሙዲርየት ፎሮ ሰይድ ዑስማን ዓረፋ እንደ ተላ፣ እት ሙዲርየት ፎሮ እብ ዛይደት መሻረከት ሸዐብ ልትሰርገል ለሀላ ዐግም ረአው። ብሪጋደር ጀነራል ተኽለ እግላ እብ ስካን ዐረብቶ ማሕፊድ ክምሁለ ወለሓይዘን ልትሰርገል ለሀላ ወራታት ሕፍዘት ማይ ወትርበት ክምሰልሁመ እብ እመን ወትርበት ለትሸቀ ዐግም ረአ ወእብ ክሱስላ ልትሰርገል ለሀላ ካድም እብ ሰብ ምህነት ተውዴሕ ተሀየበዮም። እግል መባደረት ወጀህድ ሸዐብ ሐቆለ ሐመዳ እግል ዝያድ ፍገሪት ምስል ሰብ ምህነት ሐርስ እግል ልትመቃርሖ እት ለአትፋቅድ ሰዳይት እዳረት እቅሊም ክምሰል ኢትትፈንተዮም አከደ እግሎም። እብ ጀህት ብዕደት ሙዲር ሙዲርየት ፎሮ ሰይድ ዑስማን ዓረፋ ምስል ስካን እተ ለወደዩ ህድግ ለመባደረት መትከምካም ደገጊት ክምሰል ተአሻፍግ እንደ ሸርሐ ጠለባቶም እግል ልትመም እግሎም እዳረት ሙዲርየት ምስለ ክሶም ጀሃት ተሀድግ ክምሰል ህሌት ሸርሐ። ሙሽተርከት እግል ኤሪና እተ ለሀበወ ሐብረ ውሒዝ ሕሊል ሐዳስ እንደ ሸነከ እት መዓል ሐርስ እግል አውዐሎቱ እተ ገብእ ለሀለ ጀህድ ሰዳይት ማሽነሪ ምህም ሰበት ገብአ መትሐሳር እግል ልትሀየቦም ለኢትወዘዐ አራዲ ሐርስ ሰበት ሀለ ህዬኒ እት ወቅት ሐጪር እግል አስክ እላ ለኢነስአው እግል ልትሀየቦም ሊከ ቀደመው። እት እቅሊም ጋሽ በርካ እግል ሄራር ናይላ ልትሰርገል ለሀላ መዕያ ለአሳሱ ነዳፈት ድዋር እት ዐዶታት እግል ለጌምም ለአመመ ወዕላ እት ዮም 12 ወ13 አፕሪል እት መዲነት ባርንቱ ትሰርገላ። እት መክሰቲ ናይላ ሰብ ሰልጠት ወአጅህዘት ሕኩመት ወሰብ ምህነት፣ ሰብ ሰልጠት ወአጅህዘት ሕኩመት፣ ሰብ ምህነት ዓፍየት ወወካይል ሸዐብ ለሻረከው እቱ ወዕላ፣ እት እዳረት እቅሊም ጋሽ በርካ ሙዲር ዓም ቅስም ከደማት እጅትማዕያት አሰይድ ፍራንኮ ኩባባ፣ ሀደፍ ናይላ ወዕላ እግል አስክ እላ እት ሰነት 2020 ነዳፈት ድዋር እግል አከዶት ልትሰርገል ለሀላ ካድም ሐብሬ ሰኤቶም ሳፍየት እግል ልርከቦ ክምሰልቱ ሐበራ። እት 16 ሙዴርያት ለከድሞ ወካይል ነዳፈት ድዋር እተ ለቀደመው፣ እተ ሐልፈያ ሰለስ ወርሕ ናይላ ትሰርገለ ወራታት ፈዛዐት ወመትሐሳር ሸዐብ እት ነዳፈት ድዋር ውቅል ክምሰልተ ህዬ ወደሐው። ለበርናምጅ ዝያድ እግል ልትሰርገል እብ ደረጀት ሙዴርየት ለከድመ ልጃን እሱሳት ክምሰል ህለያ ለሐበራ መስኡል ፈርዕ ውዛረት ዓፍየት እቅሊም ጋሽ በርካ ዶክተር ሐየሎም ኪዳኔ ለገብአ ሀላ ጅህድ እግል ልትደቀብ አትፋቀዳ። ሙሽተርከት እተ ለሀበው ረአይ፣ እግል ኩሉ እት ወግም ለአተ በርናምጅ እግል ልፍገር፣ ቀድየት ማይ መትሐሳር እግል ልግበአላ ወብዕድ አራእ ቀደመው። ደንጎባ እብ አሳስላ አንፋር ለወዕላ ለበጽሐው እቱ መፋሀመት፣ እት እቅሊም ጋሽ በርካ እት ሰነት 2020 ነዳፈት ድዋር እት ኩሉ ዐዶታት እግል ልትአከድ፣ እት መዳርስ፣ ዕዳጋታት፣ መሐጣት መዋሰላት፣ አካናት ዕባደት ወብዕድ ለልትጀመዕ እቱ ድዋራት ነዳፈት ድዋር እግል ትትወጀድ፣ እሊ እግል ልትአከድ ህዬ፣ ኩሉ አጅህዘት ሕኩመት፣ ወጠንያይ መሓብር ወናይ ብሕተ መአሰሳት በርናምጅ እቱ ለረከዛ ወቅት እግል ልትመም ወተረቶም እግል ለአግዱ መትፋቀዲ ቀደመ። ሓክም እቅሊም ጋሽ በርካ ሰይድ ፍስሐ ሀይለ እተ ለአስመዐ ከሊመት፣ እዳረት እቅሊም፣ አጅህዘት ሕኩመት እንደ አትመቃርሐው ለበርናምጅ እግል ልትዓወት ጅህዶም ክምሰል ለአደቅቦ ህዬ ሐበረው። ዲብ ብዕድ ኸበር ዶል ንትዓዴ፣ ስካን ሙዴርየት ሐጋት ክምሰል ክፋል ናይላ ማይ ወትርበት እግል ትትሐፈዝ ሰርጉ ለዐለው ወራታት ቀደም ሒን ከረም እብ ወራታት ሐርሶም መዳሊት እግል ሊደው ሓክም እቅሊም ዐንሰበ አሰይድ ዐሊ አሕመድ ትላካ። እታ ዮም 9 አፕሪል ምስል ስካን እታ ለወደዩ ህድግ አሰይድ ዐሊ ምስጢር እተይ ብርኩት ሕፍዘት ማይ ወትርበት ወመትዓጻም ሰበቱ ሐረስቶት አራዲ ሐርሶም እቱ አክረት ወአሸራዐት እንዳ ሸቀው እግል ልዳሎ ክምሰሉመ እብ ደረጀት ሕኩመት ወእዳረት እቅሊም ለልትሰተት በርናምጃት ዐማር እግል ልትዓወት እግል ልክደሞ አትፋቀዳ። ሙዲረት ሙዲርየት ሐጋት አሰይደ አምን ሓጅ ዑስማን እብ ተረታ፣ እግል ዝያድ ሰርገል ሽቁል እግል ሸቃለ ሕኩመት ወመስኡሊን እዳራት ደዋይሕ እት ሽቁሎም ለአሰድዮም ተእሂል እግል ልትሀየብ ክምሰልቱ፣ እተ እዳረት ማይ ወመናፍዑ ለዐላ መሻክል አርትዖት ሄኒ መትነዛም ሐዲስ ክምሰል ልትአታተ ዲብ ሸርሕ፣ ሐረስቶት ለቦም አርዛቅ እቡ እንደ ተነፈዐው እግል ልክደሞ ትፋኔት። ሙሽተርከት እብ ተረቶም መጋድዕ ማይ ሲቶ መዲነት ሐጋት ሕሉል እግል ልትባሰር እሉ፣ እግል ስካን ለገብእ አራዲ እግል ልትወዛዕ፣ ትራክተራት እት ወክዱ እግል ልምጸእ፣ ከደማት እትሳላት ሞባይል ሐሺሻይ ወበጉ መትሐሳር እግል ልትሀየቡ፣ መዳርስ ምግባይት ደረጀት እት ካልኣይት ደረጀት ለልትዐደ እቡ አግቡይ እግል ልትከለቅ ለልብል ወብዕድ አራእ ቀደመው። ረኢሰት ማሕበር ወጠን አዋልድ አንሳት ኤረትርያ፣ እት ብናእ ወዐማር ወጠን ዛይደት ምሻረከት እግል ተሀሌ፣ እለን መትነዛምን እግል ለአደቅባ ክምሰል በን፣ ረኢሰት ናይለ ማሕበር አሰይደ ተኽአ ተስፋ ሚካኤል እት መዲነት ዐሰብ ምስል አዋልድ አንሳት እተ ለወዴቱ ሊከ ቀደመት። አሰይደ ተኽአ፣ አዋልድ አንሳት እተ ልትሰርገል በርናምጅ ዐማር ተረተን እግል ተዕቤ፣ መቅደረተን እግል ወቀሎት እግል ክሱት እለን ለሀላ አብካት እብ ዋጅብ እግል ልትነፈዕ እቡ ክምሰልሁመ፣ እት ዐቦት አዋልድ አንሳት እተ ልትነዘም በርናምጅ እግል ልሻርከ አትፋቀደት። መንበሮ አንሳት እግል ዓብዮት እብ ማሕበር አዋልድ አንሳት ወብዕዳት ሰብ ሽርከት ለገብእ መትዓዋን ዶረን ወመሻረከተን እግል ወቀሎት ክምሰልቱ ሐበረት። ደንጎባ ሰይደ ተኽአ፣ ባይምአም እተ ለህሌና መርሐለት መትሰባል ለትጠልብ ክምሰልታ፣ ክምሰል ልሙድ ህዬ አዋልድ አንሳት እት በርናምጅ ዐማር ግዴተን እግል ለዓብየ አትፋቀደት። ሙሽተርከት እብ ተረተን፣ እግል አዋልድ አንሳት ለልትነዘም ተእሂል እብ ዋስዕ እግል ልትሀየብ፣ መሻረከት አዋልድ አንሳት እት ተዕሊም እግል አደቀቦት ለገብእ ተዓውን ዝያድ እግል ልትከደም እሉ ወብዕድ አራእ ቀደመያ። ስካን ሃይኮታ እብ ዐደም ነዳፈት ለልትረኤ ለዐደ ሕማማት እግል ልትከራዕ እት አድመኖት ነዳፈት ድዋር እቱ ለረከዘ ወራታት ሰርጉለ ህለው። ህቶም እግል ኤሪና እተ ለሀበወ ሐብሬ፣ መጥመጦር ናይለ እግሉ ሰርጉለ ወራታት እት መጃል ዓፍየት ለረከዘ ተውዕያት ወመሓደራት እግል ልተላለ ጠልበው። ለእግሉ ሰርጉለ ወራታት እምበላት ዳፍዖት ለለዐደ ሕማማት ለቡቱ ዶር ፈተ ሽቁል እት አግማም ሐዲስ እግል ልትዓደ ዶር ሰበት ብኡ መትነዛም ዝያድ ምን ረትዕ ለሔሰት ፍገሪት ክምሰል ትትረከብ ምኑ ሸርሐው። ዓደት ቀብር ሙዲር ባንከት ኤርትርያ ለዐለ ገዲም ሙናድል ተኪኤ በየነ ዮም 15 አፕሪል እት መቃብር ምሔርበት አስመረ እብ ደረጀት ውቅል ተመት። እት ውቁላም ሰብ ሰልጠት ሕኩመት ወጀብሀት ሸዕብየት እግል ዲሞቅራጥየት ወዐዳለት፣ ሜርሐት ድያናት፣ ዲፕሎማሲን፣ ዓይላት ወፈተች ክምሰልሁመ እብ አላፍ ለልትዐለቦ መልሂት ንዳሉ፣ መሻቂት ወፈተቹ እተ ለሐድረው እተ መናሰበት፣ ሙናድል ተኪኤ በየነ ሰለስ ረብዕ ምን ዕምሩ እት ወጠንያይ ንዳል እግል ተሕሪር ወተዕሚር ወጠን ለሰበላ ምሔርባይ ክምሰል ዐለ እተ ትቀደመ ታሪክ ሐያቱ ትሸርሐ። ሙናድል ተኪኤ በየነ ምን እንግሊዝ እት ትግርኛ ለተርጀመዩ ሶፍያ ለርእሱ አምር ክቱብ ፈልሰፈት ታሪክ ክምሰልሁመ፣ እብ ገበይ ታሪክ ሐያቱ እንደ ወዳ ገሌ ክፋል ንዳል ሸዕብ ኤርትርያ ለለሓክ እተ ምን ሪቅ ሕፍንቲ ለርእሱ ክታብ እግል ቄርአት እንዳ ቀደመ፣ እት ወራታት ፈን ዐድና ተረት ዛይደት ለአግዳ ክምሰል ዐላመ ተሐበረ። እት ወርሕ አፕሪል ሰነት 1980 እት ጀብሀት ሸዕብየት ተሕሪር ኤርትርያ ለተሓበረ ሙናድል ተኪኤ በየነ፣ አስክ ለምዕል ሕርየት እት ጅሃዝ እዕላም ወመሕበር ራድኢት ኤርትርያ እት ለትፈናተ መስኡልያት ሐቆ ሕርየት ሄኒ፣ ምን ሰነት 1992 አስክ ሰነት 1994 ክም መመቅርሓይ መርከዝ እስትስማር ኤርትርያ፣ ምን ሰነት 1995 አስክ ሰነት 2003 ሄኒ ሙዲር ባንከት ኤርትርያ እንደ ገብአ፣ እግል ሸዕቡ እብ መትሰባል ለከድመ ምሔርባይ ቱ። ዮም 14 አፕሪል እት 78 ምን ዕምሩ እብ ሕማም ለአስተሽሀዳ ሙናድል ተኪኤ በየነ በዐል ፈራዕ ወአብ ሐምስ ውላድ ቱ። ባንከት ኤርትርያ እብ እስትሽሃድ ገዲም ሙናድል ተኪኤ በየነ ለትሰመዐ ሐዘን ዲብ ሸርሕ፣ እግል ዓኢለቱ፣ ፈተቹ ወመሻቂቱ ኤማን ወሰብር ለሀበኩም ትብል። ዲብ አክባር ካርጅ እግል ንትዓደ። ናይብ ሜርሓይ ሓሽም ዳዕሽ እት ሶማል እት ዮም 14 አፕሪል እብ ህጁም ጣይራት ክምሰል ትቀተላ፣ እግል ውቁላም ሰብ ሰልጠት አምን እቅሊም ፑንትላንድ እንደ ዘክረያ ዒማታት አክባር ሸርሐት ለያ። ለዐብዱልሐኪም ደሕቁብ ለትበህላ ምን አግዳ ሜርሓይ ዳዕሽ እት ሶማል ላቱ እርሃቢ፣ እት ረአስላ ሳፍር እባ ለዐላ መኪነት እባ ጀረ ህጁም ጣይራት ሐርብ አሜሪካ ክምሰል ትቀተላቱ ልትሸረሕ ለሀላ። ዳሕቁብ ኦሮት ምን አግዳ ሙሀንድሲን ህጁም እርሃብ ዳዕሽ እት ሶማል ክምሰል ዐለ ልትሸረሕ። ሕኩመት ሶማል እብ ናይ ህጁማት አሜሪካ እንደ ተሌት፣ እት ረአስ ሜርሐት ወአህዳፍ ሐሽም እርሃብ ህጁማት ወድየታ እሊ ናይ አዘ ሰልፍ ክምሰል ኢኮን ልትአመር። እት ግብለታይ አሜሪካ እባ ትትረአ ለህሌት ሓለት ጀው ወእኩይ ወለውል አስክ ምፍጋር ጸሓይ ምን አሰሕበባ ዝያድ 9 ሚልዮን ነፈር ተእሲር እግል ልግበአቶም ክምሰል ቀድር ልትሸረሕ ሀላ። እበ ብቆት ጠቢዐት አስክ እለ ሰቡዕ ነፈር ክምሰል ሞተው ወዐስሮታት ብዕዳም ምክራዮም ድሉይ ክምሰል ኢሀላ ሐበረው። ዕልብ ማይታም ምን እሊ ለትዘከረ እግል ሊዚድ ክምሰል ቀድርመ ልትሸረሕ ሀላ። ሰብ መዝ አሜሪካ እብ ሰበብላ እክ ሓለት ጀው እት ዮም 15 አፕሪል ልእኮታት ተሕዚር ክምሰል ሓለፈው ልትአመር ሀላ። ኒውዮርክ፣ ዋሽንግተን ዲሲ ወአትላንታ ምና እብ አውለውያት ተእሲር እግል ልግበአተን ክምሰል ቀድር አው ተእሲር እግል ልግበአተን ለቀድር መዳይን ክምሰልተን ወግም ሜትሮሎጂ ሀላ። ቻይና ወጃፓን ሸራከተን እት መጃላት እቅትሳድ ወትጃረት እግል ለአደቅባ ትፋሀመያ። እላ እትፋቅየት እቅትሳድ ውቁላም ሰብ ሰልጠት ናይላ ክልኢተን ለዐዶታት እብ መዲነት ቤጂንግ ቻይና ተለወደው ህዱግ ለትበጽሐት። ለዐዶታት እብ ፍንቱይ እት አላት ኤሌክትሮንያት፣ ፈርያት ክምያ ወነሲጅ ለዐላ መትባዳል ትጃረት እብ ዕጹፍ እግል ለአዚዳው ክምሰልተን አትአመረያ። እብ አሳስለ ተቅሪር መትባዳል ትጃረት ክልኢተን ለዐዶታት ሰነት 2018 ዝያድ 230 ቢልዮን ዶላር ባጽሕ ክምሰል ዐላ፣ ምን ሰነት 2017 የኒ እብ 80 ምን ምእት ክምሰል ዜዳ ተአመረ። እለ ዕልብ እቅትሳድ እትለ ሰነት እላ ምነ ዐለዩ እግል ሊዚድ ክምሰል ቀድር ሜምረት እቅትሳድ ለአፍህሞ። ቻይና እብ ደረጀት ዓለም ለዐቤት በዐል ሽርከት ጃፓን ዲብ ገብእ፣ ጃፓን ሄኒ ሓምሳይት ለዐቤት በዐል ሽርከት ቻይና ተ። አክባር ዲብላ ተማ።